ສະບາຍດີ ພົບກັນອີກແລ້ວເນາະໝົດທຸກຄົນ ກັບຊ່ອງເລໄລເກມມິງນັ້ນເອງເນາະ. ແຕ່ວ່າມື້ນີ້ຈະຂໍມີແບບສາລະຊະ ບໍ່ໄດ້ຫຼິ້ນເກມເນາະ. ມື້ນີ້ກໍຈະມາສອນວິທີຕັດເພງໃສ່ສາຍເອີ້ນເຂົ້ານັ້ນເອງເນາະ. ເວລາແບບມີຄົນໂທມາແລ້ວມັນກໍຈະມີສຽງເພງແບບນີ້ເນາະ. ເຮົາຢາກເລືອກເພງໃດກໍໄດ້ທີ່ເຮົາມັກ ໂດຍທີ່ບໍ່ຕ້ອງໄປຮ້ານເນາະ. ເຮົາເຮັດກັບໂທລະສັບຂອງເຮົາເອງ. ມາສອນໃນແບບຂອງໄອໂຟນນັ້ນເອງເນາະ. ກະໂປຣແກຣມທີ່ແນະນຳກໍຄືໜ້າຈະມີກັນທຸກຄົນເນາະ ຄຳວ່າຢູທູບນີ້ ຢູທູບນີ້ໜ້າຈະມີກັນທຸກຄົນແຫຼະໄປ. ແລ້ວກະສອງໂປຣແກຣມນີ້ກໍຄືໂປຣແກຣມສີສົ້ມກາຣາດແບນນັ້ນເອງ ເຮົາຈະເອົາໄວ້ຕັດເນາະ. ສ່ວນສີຂາວທີ່ເປັນຕົວດີກໍຄືດູຄິວເມັນເນາະ ເຮົາຈະເອົາມາໄວ້ດາວໂຫຼດເພງຈາກຢູທູບນັ້ນເອງເນາະ. ເຮົາໄປເລີ່ມກັນເລີຍ. ເຂົ້າໄປທີ່ຢູທູບ ແລ້ວເລືອກເພງທີ່ເຮົາມັກ ຫຼືວ່າເຮົາຢາກໃສ່ເປັນສາຍເອີ້ນເຂົ້ານັ້ນເອງເນາະ. ເອົາເປັນເພງນີ້ຊະ ເຫັນມັນຂຶ້ນມາ ຂໍໂທດຫົວໃຈເນາະ. ຖ້າເຮົາຈະເອົາເພງນີ້ ເຮົາກໍກົດຄຳວ່າແຊ ກົດເຂົ້າໄປຄຳວ່າແຊ ມັນກໍຈະຂຶ້ນໜ້າຕ່າງມາໃຫ້ຢູ່ທາງລຸ່ມເນາະ. ໃຫ້ກົດຄຳວ່າຄັດລອກ ກົດເຂົ້າໄປ ມັນບອກຄັດລອກແລ້ວ ເຮົາກໍອອກຈາກບ່ອນນີ້ ໄປສູ່ໂປຣແກຣມທີ່ເຮົາຈະດາວໂຫຼດນັ້ນເອງເນາະ. ດູຄິວເມັນ ຄລິກເຂົ້າໄປເລີຍ ມັນກໍຈະຂຶ້ນມາໜ້າຕາປະມານນີ້ເນາະ. ໃຫ້ທຸກຄົນສັງເກດແຖບລຸ່ມສຸດ ແລ້ວເປັນສີຟ້າ ມັນຈະເປັນຮູບວົງມົນ ໜ້າຕາມັນຈະຄ້າຍໆເຂັມ ຄລິກເຂົ້າໄປ ແລ້ວພິມໃສ່ບ່ອນນີ້ວ່າ ພິມໃສ່ຄົ້ນຫາເນາະ ຄົ້ນຫາວ່າຢູທູບ ທູ MP3 MP3 ແລ້ວກໍຄົ້ນຫາເລີຍ. ມັນກໍຈະຂຶ້ນມາວ່າ ຢູທູບ ທູ MP3 ຄອນເວີເຕີເນາະ. ໃຫ້ເຮົາຄລິກໂຕທຳອິດທີ່ຂຽນວ່າຄອນເວີເຕີນີ້ເລີຍເນາະ ຄລິກເຂົ້າໄປ. ມັນກໍຈະຂຶ້ນໜ້າຕ່າງແບບນີ້ເນາະ ໜ້າຕາແບບນີ້ປະມານນີ້. ແລ້ວທີ່ເຮົາຄັດລອກມາຈາກຢູທູບ ໃຫ້ມາກົດວາງໃສ່ບ່ອນນີ້ ແລ້ວກໍກົດຄອນເວີດເລີຍ. ລໍຖ້າ ມັນຈະຂຶ້ນມາໃຫ້ເຮົາດາວໂຫຼດ ໃຫ້ເຮົາເລືອກເປັນ MP3 ເນາະ ບໍ່ແມ່ນ MP4 ເນາະ ໃຫ້ເລືອກເປັນ MP3 ແລ້ວກົດດາວໂຫຼດ. ນີ້ມັນກໍຈະຂຶ້ນມາໃຫ້ເຮົາວ່າຂຽນຊື່ ຊຶ່ງເຮົາຢາກປ່ຽນຊື່ ຫຼືວ່າເອົາຊື່ເດີມມັນກໍໄດ້ເນາະ. ຖ້າເຮົາຈະເອົາຊື່ເດີມ ເຮົາກໍໂອເຄເລີຍ ແຕ່ວ່າມັນອາດຈະຍາວໄປ ຂ້ອຍວ່າຂ້ອຍຈະໃສ່ສ່ຳນີ້ພໍເນາະ ຂໍໂທດຫົວໃຈ ແລ້ວກໍເຊບເລີຍ. ໃຫ້ທຸກຄົນສັງເກດວ່າຢູ່ແຖບລຸ່ມ ແລ້ວມັນເປັນລູກສອນທີ່ຊີ້ລົງລຸ່ມ ນັ້ນແຫຼະທີ່ມັນກຳລັງໂຫຼດໃຫ້ ແລ້ວມັນປິ່ນຢູ່ຕອນນີ້ ໃກ້ຈະເຕັມແລ້ວ ລຽບຮ້ອຍ. ຖ້າມັນຂຶ້ນຮູບຕາແບບນີ້ ແປວ່າເຮົາດາວໂຫຼດລຽບຮ້ອຍແລ້ວ ໃຫ້ກົດອອກໄປ ແລ້ວໄປທີ່ແອັບກາຣາດແບນສີສົ້ມນັ້ນ ຄລິກເຂົ້າໄປເລີຍ. ມັນຈະຂຶ້ນມາບອກວ່າເປັນເຄື່ອງອັດສຽງ ເຄື່ອງສາຍ ເບສ ກີຕາ ແລ້ວກໍມີຫຼາຍໆຢ່າງເນາະ. ແຕ່ວ່າມື້ນີ້ເຮົາຈະມາໃຊ້ຕົວນີ້ ເຄື່ອງອັດສຽງນັ້ນເອງນະ ຄລິກເຂົ້າໄປເລີຍ. ມັນກໍຈະຂຶ້ນໜ້າຕາແບບນີ້ເນາະ ແລ້ວໃຫ້ທຸກຄົນແນມໄປທີ່ເທິງສຸດ ມັນຈະມີໜຶ່ງ ສອງ ສາມ ນັບມາ ຫ້ອງທີສາມ ໃຫ້ຄລິກເຂົ້າໄປເລີຍ. ນີ້ ມັນກໍຈະຂຶ້ນມາແບບນີ້ໃຫ້ເນາະ ແລ້ວໃຫ້ເຂົ້າໄປທີ່ເລກບວກ ເລກບວກຢູ່ແຈສຸດເລີຍ. ເຫັນບໍ່ ທຸກຄົນເຫັນບໍ່ ເລກບວກທີ່ມັນມີຊ່ອງ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແລ້ວມັນຈະມີເລກບວກເນີ້ຍ ກົດເຂົ້າໄປ. ມັນໃຫ້ເຮົາເລືອກວ່າເຮົາຕ້ອງການເທົ່າໃດ ກະໜ້າຈະເອົາເປັນປະມານ 80 80. ກຳລັງພໍດີງາມແຫຼະ. ໄປ ຄລິກເຂົ້າໄປ 80 ຄລິກໆໆໄປຈົນກວ່າຈະຮອດເນາະ 83 ແລ້ວກໍສຳເລັດ. ນີ້ມັນກໍຈະຂຶ້ນມາແບບນີ້ ແລ້ວໃຫ້ເຮົາແນມຂຶ້ນໄປແຖບສຸດອີກ ແລ້ວມັນຈະມີລູກກະແຈ ເອີຍ ມັນຈະມີປຸ່ມທີ່ເປັນລູກກະແຈ. ເຮົາຈະບໍ່ກົດຕົວນັ້ນ ເຮົາຈະກົດປຸ່ມມົນໆ ຂ້າງລູກກະແຈ ຂ້າງລູກສອນ ຄລິກເຂົ້າໄປ. ນີ້ກໍຄືວິທີການເລືອກຈາກໄຟລ໌ເພງທີ່ເຮົາດາວໂຫຼດໃສ່ຢູ່ຄອມເມັນເມື່ອກີ້ນີ້ເນາະ. ຕົວນີ້ຈາກແອັບ ຖ້າຜູ້ໃດມີເພງຢູ່ໃນແອັບກໍເອົາໃນແອັບກໍໄດ້ ແຕ່ວ່າເຮົາມາເອົາຢູ່ໃນໄຟລ໌ ເພາະວ່າເຮົາໂຫຼດມາ. ໃນນີ້ມັນຈະບໍ່ມີເພງທີ່ເຮົາໂຫຼດເນາະ ເພງທີ່ເຮົາໂຫຼດກໍຄືຂໍໂທດຫົວໃຈເນາະ ມັນຈະບໍ່ມີ. ໃຫ້ໄປເລືອກຢູ່ທີ່ເລືອກຫາລາຍການຈາກແອັບໄຟລ໌ນີ້ເອງເນາະ ຄລິກເຂົ້າໄປ. ນີ້ມັນກໍຈະຂຶ້ນມາຂໍໂທດຫົວໃຈ ຄລິກໃສ່ເລີຍ. ລໍຖ້າມັນຂຶ້ນມາບ່ອນນີ້ ແທນໆ ມາແລ້ວ. ນີ້ຂໍໂທດຫົວໃຈ MP3 ເນາະ ໃຫ້ກົດຈຶງໃສ່ເພງນັ້ນ. ນີ້ມາແລ້ວ ເຮົາກໍເອົາມາວາງໃສ່ຊ່ອງທີສອງ ແລ້ວແຖບເທິງສຸດມັນຈະມີໃຫ້ປຸ່ມແປະປຸ່ມແດງໆ ນີ້ກໍຄື ອັນນີ້ແປວ່າໃຫ້ກັບໄປເລີ່ມຕົ້ນ ແລະ ຕົວນີ້ແມ່ນເປີດຟັງຕົວກາງ. ມັນກໍຈະແບບໄປຕາມເພງ ເຮົາຈະເລືອກເອົາທ່ອນໃດ ເຮົາກໍຄລິກໃສ່ ໃຫ້ມັນຂຶ້ນມາຈຸດສີຂາວໆ ແລ້ວເຮົາກໍ ຖ້າເຮົາບໍ່ມັກ ເຮົາກໍຕັດໆໆໆໄປ ເພາະວ່າມັນຈະບໍ່ແມ່ນເພງເນາະ. ມັນມາ ເລີ່ມໃໝ່ ຟັງ. ແລະ ພະຍາຍາມຈະໄມ່ຮັກ ແຕ່ກໍຍັງຮັກເຂົາຈົນໝົດໃຈ ມັນຫຼົງລືມໄປວ່າທຳໃຫ້ໃຈຕ້ອງເຈັບແຄ່ໄຫນ ຂໍໂທດນະຫົວໃຈ ກໍຄົງຕ້ອງຂໍໃຫ້ທົນຕໍ່ໄປ ເພາະໃນວັນນີ້ໄມ່ຮູ້ທຳ ເຖິງຈະລືມເຂົາ. ຄົນທີ່ເຫັນຄ່າ ພໍກັນທີກັບຮັກທີ່ມັນໄຮ້ຄວາມໝາຍ ຢາກຈະລົບໃຫ້ໝົດທຸກສິ່ງ ແຕ່ກໍທຳໄມ່ໄດ້ຈິງໆ ຕິດຢູ່ຢ່າງນີ້ ໄມ່ໄປໄຫນ. ພະຍາຍາມຈະໄມ່ຮັກ ແຕ່ ມັນກາຍ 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 ພະຍາຍາມຈະໄມ່ ມັນອາດຈະກາຍເປັນປະມານນີ້. ພະຍາຍາມຈະໄມ່ຮັກ ແຕ່ກໍຍັງຮັກເຂົາຈົນໝົດໃຈ ມັນຫຼົງລືມໄປວ່າທຳໃຫ້ໃຈຕ້ອງເຈັບແຄ່ໄຫນ ຂໍໂທດນະຫົວໃຈ ກໍຄົງຕ້ອງຂໍໃຫ້ທົນຕໍ່ໄປ. ມັນຫຼົງລືມໄປວ່າທຳໃຫ້ໃຈເຈັບ ເຮົາຈະເອົາເທົ່ານີ້ພໍເນາະ ແລ້ວກະ ພະຍາຍາມ ນີ້ໄດ້ມາແລ້ວ ແລ້ວໃຫ້ກົດເທ ວເທິງສຸດໃຫ້ແນມໄປທີ່ທຳອິດ ຊ້າຍມືເນາະ ຊ້າຍມືແນມໄປທີ່ ມັນຈະເປັນລູກສອນລົງມາສາມຫຼ່ຽມ ເປັນຮູບສາມຫຼ່ຽມ ຄລິກເຂົ້າໄປ ບອກວ່າເພງຂອງສັນ. ຕົວນີ້ມັນກໍຈະເປັນເພງລ່າສຸດ. ເມື່ອກີ້ນີ້ເຮົາຢູ່ໃນໜ້ານີ້ ໃຫ້ເຂົ້າມາທີ່ລ່າສຸດເນາະ ນີ້ ແລ້ວມັນກໍຈະເຫັນເພງຂອງເຮົາ ກໍຄລິກເຂົ້າໄປ ກົດຄ້າງໄວ້ເນາະ ມັນຈະມາໃຫ້ຄັດລອກ, ທຳສຳເນົາ, ປ່ຽນຊື່, ຍ້າຍ, ລົບ, ແຊ. ໃຫ້ເຮົາກົດຄຳວ່າແຊນັ້ນເອງເນາະ ຄລິກເຂົ້າໄປ. ນີ້ມັນຈະມີເພງສາຍລຽກເຂົ້າໂປຣເຈັກ ໃຫ້ຄລິກໄປທີ່ສາຍລຽກເຂົ້າ. ຕ້ອງປັບຂະໜາດຄວາມຍາວຂອງສຽງຂອງຄຸນ. ສຽງລຽກເຂົ້າຂອງຄຸນຕ້ອງໄມ່ຍາວເກີນ 30 ວິນາທີ ແລະ ຈະຖືກຕັດໃຫ້ສັ້ນລົງເມື່ອມີຄວາມຍາວທີ່ເໝາະສົມໃນການຕໍ່ໄປເລີຍ. ເຮົາຈະມາຕັ້ງຊື່ໃໝ່ ເຮົາຈະໄດ້ຮູ້ວ່າເພງຂອງເຮົາໂຫຼດມາ. ຂໍໂທດຫົວໃຈ ເອີຍ ຂໍໂທດຫົວໃຈ. ເຊ ກະສົ່ງອອກໄປເລີຍ. ກຳລັງສົ່ງອອກໄປຍັງສຽງລຽກເຂົ້າ. ລຽບຮ້ອຍ. ຕໍ່ໄປນີ້ເຮົາກໍກັບໄປທີ່ການຕັ້ງຄ່າເນາະ. ຄລິກເຂົ້າໄປ ສຽງ ຫາຄຳວ່າສຽງ ສຽງ ແລະ ການສັ່ນ. ແລ້ວມັນຈະມີຄຳວ່າສຽງລຽກເຂົ້າ ຄລິກເຂົ້າໄປ ຂໍໂທດຫົວໃຈ ນີ້ໄດ້ແລ້ວ ຄລິກໄປ. ແລ້ວຫຼັງຈາກທີ່ເຮົາດາວໂຫຼດມາແລ້ວເນາະ ເຮົາກໍຕັ້ງສຽງລຽກເຂົ້າໃຫ້ເປັນຂໍໂທດຫົວໃຈແລ້ວລຽບຮ້ອຍ ກໍມາຟັງ. ລຽບຮ້ອຍ ມັນໄດ້ແລ້ວທຸກຄົນ. ງ່າຍບໍ່ເນາະ? ຄລິບນີ້ກໍມີສາລະນັ້ນເອງເນາະ. ຖ້າຜູ້ໃດບໍ່ເຂົ້າໃຈໃຫ້ຄອມເມັນໄວ້ ແລ້ວດຽວຈະມາຕອບ. ບໍ່ເຂົ້າໃຈອີ່ຫຍັງຖາມກັນເຂົ້າມາໄດ້ເນາະ. ບໍ່ຈຳເປັນຕ້ອງຖ້າໄປຮ້ານເນາະ, ມີພຽງສອງໂປຣແກຣມເທົ່ານັ້ນ ເຮົາກໍສາມາດເຮັດໄດ້ເອງເນາະ. ແລະ ສຳລັບຄລິບນີ້ ຖ້າເປັນປະໂຫຍດກໍຂໍໃຫ້ກົດໄລ ກົດ Subscribe ໃຫ້ແດ່ເນາະ ເພື່ອເປັນກຳລັງໃຈໃນການເຮັດຄລິບຄັ້ງຕໍ່ໄປເນາະ. ຂໍຂອບໃຈໝົດທຸກຄົນ. ມື້ນີ້ຂໍລາໄປກ່ອນ. ບາຍບາຍ.